ଦେ ଭାଇ, ଜଲଦି ଡାକ୍, କାକେ ଡାକୁଛୁ ଯେ। ନହେଲେ ମୁଇଁ ପଳେଇବି। ଯିବେ ନା ଯା, ବହୁତ ଲେଟ୍ ହେଇଗଲାନି ଆଉ। କି ହେଲା ବେ, ଏତେ ଲେଟ୍ କଲେ ଯେ? ତୋକେ ବାଳ ଜଗି ଜଗି ପିକୁନ ବାଳ ପଳେଇଲାନି। ଆରେ କୁକୁଡ଼ା କାଟୁଥିଲି, ତୁମେ ଫୋନ କଲ ବେଳୁ ଆସି ପାରିଲି ନାହିଁ। ତାନେ ନା ମାଡ଼ି ବସିବ ତାନେ ଆଉ ଜଣା ପଡଲାନି ଆଉ। ଚିକେନଟା ଖାଲି କଷା ଚାଲିଛି, ପଖାଳ ଭାତ ସାଙ୍ଗରେ ପୁରା ଆଜି ହେବ ନା ମାଡ଼ଟା ଆଉ। इतना सुकून। ପାରିଲେ ତାନେ ଆଜି ଆଉ ଧାସି ଦେବେ ଧରିକି ଆଉ। ସେଇପାଇଁ ପୁରା ଲେଟ୍ ହେଇଗଲା ଆଉ। ଯାଅ, କି କହୁଥିଲ କୁହ। ବେ, ମୋର ଭୁଜିଆ ମାଲ ଡାକିଛି ଯେ, ଯିବା ନାଇଁ? नंबर 1 का। ଯାଇ ନାଇଁ ପାରବି। छी छी छी, आंखें। ଚିକେନ କଷାଟା ହଉଛି ନା, ପଖାଳ ଭାତ ସହିତ ନା ମାଡ଼ଟା ହେବ ଯେ। ଏ ବାଗା ଦେଲେ ମାରିଦେଲେ ତାନେ। ଚଲ ଯିବା, ଚଲ, ଟିକେ ନି ଯିବା, ଚଲ, ଖାଲି ଦେଖା କରିଦେଇକି ପଳେଇ ଆସବା। ନାଇଁ ପାରବି ନା, ମୁଇଁ ଖାଇବି ନା, ହେଇଯାଇତି ଆନି। ମୁଇଁ ଯାଏ, ଖାଇବି ନା, ଭୋକ ବି ବହୁତ ଜୋର ଲାଗଲାନି। अच्छा, ठीक है। ବା, ଚିକେନ କଷାଟା ସିଏ ଏକଟିଆ ଏକଟିଆ ଖାଇଦିଆ। ମୁଇଁ ବି ଯିବି, ମୁଇଁ ସେ ଖାଇଲା ଟାଇମରେ ମୁଇଁ ପହଞ୍ଚିନେ ମକେ ବି ଭାଗେ ମିଳିଆ, ନହେଲେ ନା ଦିଆ ନାଇଁ, ନହେଲେ ନା ଆଗରୁ ଗନେ। ମୁଇଁ ଯାଏଁ ତାନେ, ସେ ଖାଇକି ବସିଆ ତ, ମୁଇଁ ଯାଏଁ ତାନେ। ଦେ, ମକେ ଟିକେ ଚିକେନ ଦେ। ବାଇଗଣ ପୋଡ଼ା, ଶୁଖଲା ଭାତ। ତୁଇ ଖାଇଲେ ବଡ଼ ମନେ ଖାଇବି।